This episode is sponsored by Synoptic Real Estate Group, where California home dreams come true. ܠܐܟܐ. ܡܪܝܡ؟ ܡܪܝܡ؟ ܒܝܢܐ. ܐܝܟܐ ܝܬ ܝܠܬܐ؟ ܐܬܐ ܠܝ، ܐܬܐ ܠܝ. ܕܬܐ، ܬܐ ܠܐܟܐ. ܘܪܩܐ ܕܕܘܢܝܐ ܠܐܟܐ ܩܕ ܚܕ ܐܢܫܐ ܙܒܢ ܒܝܬܐ. ܬܐ، ܬܐ، ܕܪܝ ܫܬܝܬܐ ܩܐ ܕܝܟܝ. Okay، ܗܕܝ ܗܐ ܐܢܐ ܘܪܩܐ ܕܒܝܬܐ ܝܢܐ؟ ܗܐ، ܗܐ، ܐܚܪܢܐ. ܬܐ، ܬܐ، ܬܐ. ܐܝܟ ܕܒܝܠܐ ܚܘܕ ܠܢ، ܡܘ ܥܒܕܚ؟ ܚܘܒܐ ܕܒܝܬܢ ܚܬܐ. ܚܘܒܐ ܕܒܝܬܢ ܚܬܐ. ܥܕܝܠ. ܗܘܝܬ ܪܒܐ ܒܣܝܡܐ ܩܕ ܣܘܙܓܪܘܟ ܡܢ ܕܐܗܐ ܡܢܕܝ ܕܐܢܐ ܟܡܐ ܫܢ̈ܐ ܡܢܘܟ ܒܛܠܒܐ ܝܘܢ. ܩܕ ܐܙܚ ܓܘ ܚܕ ܒܝܬܐ ܒܘܫ ܓܘܪܐ، ܒܘܫ ܫܦܝܪܐ، ܒܘܫ ܚܬܐ ܚܝܚ. ܒܣܝܡܐ ܪܒܐ ܩܕ ܐܝܐ ܕܪܥܢܐ ܓܪܝܫܐ ܠܘܟ. ܐܢܐ ܟܡܐ ܫܢ̈ܐ ܡܝܬ ܠܝ ܐܢܐ ܩܕ ܐܝܐ ܕܪܥܢܐ. ܝܥܢܝ ܝܕܥܬ ܡܘܕܝ ܚܙܝ، ܗܘ ܡܢܕܝ ܕܩܡ ܫܒܩ ܠܝ ܡܓܕ، ܝܥܢܝ، ܩܘܠܐ ܬܡܡܢ ܗܘܐ ܠܗ ܩܐ ܕܝܟܝ ܘܒܝܬܐ ܙܒܢܚ ܗܘܐ ܠܗ ܘclosing ܕܘܪܩܐ ܕܘܢܐ، ܩܕ ܡܗܝܪܘܬܐ ܕܚܕܟܡܐ ܦܪ̈ܨܘܦܐ ܐܬܘܪ̈ܝܐ ܓܘ ܚܩܠܐ ܕmortgage ܘloan officers ܕܗܘܝܪܢ ܩܐ ܕܝܢ ܡܓܕ ܩܡ ܫܒܩܝ ܠܝ، ܝܥܢܝ ܦܬܚ ܠܗܘܢ ܩܐ ܠܒܝ ܩܕ ܡܘܕܝ ܗܘܐ، ܩܕ ܙܒܢܚ ܗܘܐ. ܘܗܘ ܛܝܡܐ ܡܪܕܝܢܐ ܐܘܦܢ ܝܠܗ ܚܕ ܒܝܬܐ ܪܒܐ ܓܘܪܐ، ܒܠܟܐ ܠܐ ܡܨܚ ܗܘܐ، ܝܥܢܝ، ܡܐܡܪܢ ܡܛܝ ܗܘܐ ܠܐܝܕܢ، ܐܢ ܠܐ ܒܡܗܝܪܘܬܐ، ܐܘܦ ܙܐ ܒܕܗܘ ܛܝܡܐ ܡܪܕܝܢܐ، ܣܒܒ، you know، ܐܣܩܘܝܬ̈ܐ ܚܕܟܡܐ ܐܢ ܐܚܪܢܐ ܗܘܝܐ ܗܘܐ، ܩܐ ܒܘܬ ܗܕܟ ܐܗܐ ܒܝܬܐ ܡܛܝ ܠܗ ܩܐ ܕܝܢ ܒܚܕ ܛܝܡܐ ܪܒܐ ܨܦܝܝ. ܐܢܐ ܐܡܪܝ ܩܐ ܕܝܘܟ، ܐܡܪܝ ܐܙܠܚ ܦܠܚܚ ܡܢ ܕܐܗܐ loan officer ܐܬܘܪܝܐ ܘܡܢ ܕܗܘ realtor ܐܬܘܪܝܐ. ܪܒܐ ܨܦܝܝ. ܡܢ ܣܒܒ ܐܬ ܒܥܝܬ ܐܙܠܬ ܦܠܚܬ ܡܢ ܕܐܢܝ ܦܘܠܫܢܝ̈ܐ ܘܠܐ ܡܕܐ ܡܝܘܐ. ܕܡܝ ܟܐ ܝܕܥܢ ܩܡܘ ܐܢܐ؟ ܥܕܢܐ ܐܝܬܢ ܐܬܘܪܝܐ ܓܘ ܚܕ business، ܕܐܙܠ ܐܢܫܐ ܦܠܚ ܙܘܙ̈ܐ ܒܝܗܒܠ ܠܗܘܢ ܩܐ ܢܘܟܪܝܐ، ܚܙܝܬ ܗܕܟܐ ܡܢܕܝ. ܐܢܐ ܗܘ ܡܢܕܝ ܠܐ ܝܘܢ ܡܚܘܒܘܗ. ܗܐ، ܡܘ ܥܒܕܚ؟ ܠܐ، ܠܐ، ܗܕܟܐ. ܩܘܠܐ ܝܘܬ ܩܐ ܕܝܝ. ܐܕܝܐ ܒܝܬܐ ܐܚܢܢ ܙܒܢܢ. ܠܐ ܒܥܝܢ ܚܪܬܐ ܒܝܗܒܬ ܠܝ ܚܕ ܬܪܥܐ ܐܚܪܢܐ ܦܬܚܬ ܠܗ ܩܐ ܕܝܝ ܩܕ ܩܢܦܐ ܘܩܪܘܬܐ ܘܕܘܫܟܐ ܘܠܐ ܝܕܥܢ ܡܘܕܝ ܘܟܘܪܣܝܐ. ܚܙܝ، ܚܙܝ. ܟܠ ܡܢܕܝ ܫܢܚ ܡܐܟܐ ܢܝܚܐ ܢܝܚܐ ܠܒܠܚ ܠܗ ܠܒܝܬܐ. ܘܢܝܚܐ ܢܝܚܐ ܐܢ ܡܢܕܝܢ̈ܐ ܕܚܪܝܒܐ ܝܢܐ ܓܘ ܕܗܘ ܒܝܬܐ، ܐܢ ܝܢܐ ܡܚܝܬܐ ܕܫܝܪܐ، ܗܡܡܐ، ܒܬ ܬܓܒܪܚ ܠܗܘܢ، ܐܝܢܐ ܩܕ ܠܐ ܡܬܚ ܝܘܩܪܐ ܪܒܐ ܥܠܢ. ܣܒܒ mortgage ܓܪܘܣ ܠܗ، ܘܗܡܘܢܐ ܝܘܢ ܩܕ ܡܝ̈ܐ ܘܒܪܩܐ ܘܚܪܟܝܬ̈ܐ ܕܒܝܬܐ ܒܬ ܙܝܕܝ، ܣܒܒ ܪܒܐ ܒܘܫ ܓܘܪܐ ܝܠܗ. ܐܝܢܐ ܒܥܝܢ ܚܕܟܡܐ slow down، ܢܝܚܐ ܢܝܚܐ. ܪܒܐ ܨܦܝܝ، ܪܒܐ ܨܦܝܝ. ܐܕܝܐ ܪܒܐ ܡܡܠܠܐ ܗܠ ܩܬܝ، ܐܢܐ ܪܒܐ ܚܕܝܬܢ ܩܕ ܒܝܬܐ ܚܕܬܐ ܙܒܝܢܚ، ܐܝܢܐ ܩܘܠܐ ܒܝܗܒܢ ܩܬܘܟ. ܩܘܠܐ ܒܝܗܒܢ ܩܬܘܟ. ܩܕ ܟܠ ܡܢܕܝ ܕܓܘ ܕܐܗܐ ܒܝܬܐ ܐܝܬܠܢ ܢܝܚܐ ܢܝܚܐ ܒܬ ܠܒܠܚ ܠܗ، ܠܐ ܒܘܫ ܙܘܕܐ ܕܪܝܢ ܩܬܘܟ ܓܘ ܐܣܩܘܬܐ ܟܣܒܢܝܬܐ، ܙܘܙܢܐܝܬ ܠܐ ܕܪܝܢܘܟ ܓܘ ܐܣܩܘܬܐ، ܢܝܚܐ ܢܝܚܐ ܒܠܒܠܚ ܠܗܘܢ ܘܟܘܡܐ ܕܚܙܐ ܠܢ ܓܪܓ ܥܒܕܚ. ܐܝܢܐ ܠܐ ܡܢܫܬ ܗܐ، ܟܘܡܐ ܕܓܘ ܕܗܘ ܒܝܬܐ ܚܕܬܐ ܓܪܓ ܥܒܕܚ ܘܟܘܡܐ ܕܓܪܓ ܙܒܢܚ ܓܪܓ ܗܘܝ ܐܬܘܪܝܐ. ܐܢܐ ܐܚܟܝ ܡܢ ܐܬܘܪܝܐ ܒܬ ܦܠܚܢ. ܒܬ ܣܢܕܚ ܩܐ business ܕܐܬܘܪܝܐ. ܩܘܠܐ ܒܝܗܒܬ ܩܬܝ؟ ܗܐ، ܩܘܠܐ. ܐܢܐ ܙܐ ܩܘܠܐ ܝܗܒܢ ܩܬܘܟ. ܐܝܢܐ ܬܚܪܝ ܚܕ ܡܢܕܝ. ܗܝ. ܡܢ ܓܕ ܠܐ ܬܪܩܕܬ ܩܐ ܕܝܝ. ܗܐ، ܘܓܘ ܓܪܓ ܪܩܕܚ. ܝܠܐ. ܕܗܠܐ ܐܝܕܟ ܥܙܝܙܬܝ ܕܪܩܕܚ ܓܗܐ ܩܘܪܐ، ܫܘܫ ܠܪܘܫܢܟ ܕܠܠܬܝ ܚܘܕ ܐܩܠܢ ܡܠܗܚ ܢܘܪܐ. ܕܗܠܐ ܐܝܕܟ ܥܙܝܙܬܝ ܕܪܩܕܚ ܓܗܐ ܩܘܪܐ، ܫܘܫ ܠܪܘܫܢܟ ܕܠܠܬܝ ܚܘܕ ܐܩܠܢ ܡܠܗܚ ܢܘܪܐ. ܚܕ ܥܠܘܠܐ ܚܫܟܢܐ ܟܡܐ ܒܬܘ̈ܬܐ ܝܘܚ ܗܘܐ ܬܡܐ، ܟܠܗ ܒܬܘ̈ܬܐ ܥܬܝܩ̈ܐ. ܨܦܝܝ ܝܠܗ ܡܢ ܕܐܗܐ ܕܘܟܐ ܦܠܛܚ ܒܪܚܫܚ ܟܠ ܒܬܘ̈ܬܐ ܥܬܝܩ̈ܐ ܐܕܝܐ. ܕܐܙܠܚ ܥܠ ܕܗܝ ܕܘܟܐ neighborhood ܚܕܬܢ ܪܒܐ ܫܦܝܪܬܐ. That's okay. ܐܝ، ܫܦܪܬܐ ܠܟܝ ܚܝܒܐ. ܐܝܡܢ؟ ܐܘ، ܐܢܐ ܟܡܐ ܫܢ̈ܐ ܠܐ ܡܚܙܝܬܐ. ܡܘܬܒܐ ܠܐܟܐ. ܡܘܚܢܝܬܢ ܡܢܗ. ܐܢܐ ܠܐ ܚܫܘܢܝܬܢ ܐܕܝܐ. ܕܘܣܝ؟ ܐܘ، ܐܕܝܠ، ܒܪ ܙܘܓܝ ܐܕܝܠ، ܐܝܡܢ. ܐܝܡܢ ܚܕ ܚܒܪܬܝ ܝܠܗ ܝܕܥܢܐ ܒܫܢ̈ܐ ܡܢ ܓܠܕܐ ܠܐ ܝܢ ܚܙܝܬܐ. ܬܙܐ ܫܘܢܝܬܐ ܕܠܐܟܐ؟ ܗܐ. ܚܙܚ ܠܗ؟ ܒܣ ܐܚܢܢ. ܗܐ، ܪܒܐ ܒܚܕܝܐ ܝܘܢ. ܪܒܐ ܐܢܐ ܒܚܕܝܐ ܝܘܢ. ܐܚܢܢ ܕܐ ܕܘܙܝܬܐ ܒܪܚܫܚ ܡܐܟܐ. ܗܐ. ܪܒܐ ܫܦܝܪܐ ܝܠܗ. ܒܣܡܬܐ، ܒܣܡܬܐ، ܗܐ، ܗܐ. ܐܝܟ ܐܢܐ ܕܐ ܫܦܝܪܬܢ ܪܒܐ. ܐܝܢܐ ܗܝܟ ܠܐ ܫܘܚܠܦܬܐ، ܗܐ. ما شاء الله، ܗܪ ܚܠܝܐ ܕܟܫܢ. ܠܐ، ܒܪܚܫܚ، ܒܪܚܫܚ ܡܐܟܐ. ܬܡܐ، ܬܡܐ ܠܐ ܦܬܐ ܠܒܝܬܐ، ܐܢܐ ܕܘܟ ܒܪܚܫܐ ܡܐܟܐ. ܚܕܝ ܠܝ ܒܚܙܝܬܐ. ܒܝ ܐܝܡܢ. ܐܘܦ ܐܢܐ ܪܒܐ ܚܕܝ ܠܝ. ܒܝ ܒܝ ܥܙܝܙܬܝ. ܒܝ ܒܝ. ܒܫܝܢܐ. ܐܕܝܠ ܡܘ ܒܓܫܘܩܐ؟ ܕܘ ܡܓܫܩܢ ܘܐܠܠܗ ܡܘܕܝ. ܐܕܝܠ ܐܝܒܠܐ. ܨܦܝܝ ܝܠܗ ܒܪܚܫܚ ܡܐܟܐ، ܗܐ. ܐܝܐ ܡܘܕܝ ܩܛܥܐ ܝܠܗ ܚܙܚ؟ ܗܝ ܫܦܝܪܬܐ ܝܠܗ ܪܒܐ ܨܕܢܬܐ ܝܠܗ ܗܝ. ܗܐ، ܚܙܚ ܠܗ ܓܘܪܬܐ ܩܐ ܕܝܕ ܪܒܝ. ܨܦܝܝ ܝܠܗ ܡܐܟܐ ܒܪܚܫܚ. ܐܝܐ ܬܐ ܫܘܢܝܬܐ ܝܠܗ، ܗܐ؟ ܐܝ ܗܘܪ ܦܪܩ ܠܗ ܚܕܪܬܢ ܡܢܗ. ܬܐ، ܬܐ، ܠܝܬ ܗܘܐ ܠܝ ܣܘܕܐ. ܝܘܡܐ ܐܚܪܝܐ ܓܘ ܕܐܘܐ ܒܝܬܐ. ܗܡܘܢܐ ܝܘܢ ܒܬ ܡܚܢܝܢ ܡܢܗ. ܦܠܫܝܬ̈ܐ ܕܝܢ، ܬܦܩܝܬ̈ܐ ܕܝܢ، ܚܘܒܐ ܕܝܢ، ܝܠ̈ܐ ܙܥܘܪ̈ܐ ܕܝܢ. ܚܕܝܢ ܒܕܗܘ ܒܝܬܐ ܚܕܬܐ ܕܘܙܘܬܐ، ܣܒܒ ܫܘܚܠܦܐ ܝܠܗ ܚܕ ܡܢܕܝ ܐܢܢܩܝܐ ܓܘ ܚܝܘܬܐ. ܐܝܢܐ ܒܬ ܡܚܢܝܢ ܡܢ ܒܝܬܝ. ܗܕܝܐ ܒܘܫ ܚܠܝܠܐ ܩܐ ܡܥܝܢܬܝ. ܬܚܪܘܢܝܐ ܫܦܝܪܐ. ܫܟ ܫܟ ܫܘܟ، ܫܟ ܫܟ ܫܘܟ. ܐܝܐ ܙܡܪܬܐ ܐܚܟܝ ܫܟ ܫܟ ܫܘܟ ܫܘܟ ܝܠܗ؟ ܐܚܟܝ ܝܠܗ ܫܟ ܫܟ ܫܘܟ ܘܫܟ ܫܟ ܫܘܟ. ܦܪܩ ܠܗ؟ Oh my God. ܠܐ ܐܡܪܬ ܗܘܐ ܠܝ ܐܢܫ̈ܐ ܒܬ ܚܣܩ ܠܗ. ܗܐ، ܗܩܝ ܡܪܝܡ. ܟܫܚܢܐ ܡܘܚܒ̈ܐ ܕܐܓܪ̈ܝܬܐ، ܐܗܐ ܚܠܩܬܐ ܝܠܗ ܪܒܐ ܐܢܢܩܝܬܐ ܩܬܢ ܡܢ ܣܒܒ؟ ܪܒܐ ܣܒܒ̈ܐ. ܡܪܝܡ ܒܥܝܐ ܙܒܢܐ ܐܘܐ ܒܝܬܐ، ܙܒܢܢ ܒܝܬܐ، ܒܡܗܝܪܘܬܐ ܕܐܬܘܪ̈ܝܐ، ܗܐ. ܗܘܐ ܠܢ ܒܪ ܒܬܘ̈ܬܐ ܓܘ ܒܙܪ ܕܐܬܘܪ̈ܝܐ، ܡܘܫܟܚ ܠܢ ܡܓܕ ܦܪ̈ܨܘܦܐ ܝܗܘܘ ܪܒܐ ܡܗܝܪ̈ܐ ܩܕ ܗܝܪܝ ܗܘܘ ܠܢ، ܘܐܘ ܒܝܬܐ ܕܚܘܠܡܐ ܕܝܢ ܡܛܝ ܠܗ ܥܠ ܐܝܕܢ. ܬܪܝ ܐܓܪ̈ܝܬܐ ܐܝܬܠܢ ܓܘ ܕܐܗܐ ܚܠܩܬܐ. ܐܝ ܩܕܡܝܬܐ ܝܠܗ ܩܕ ܐܢܐ ܘܐܕܝܠ ܬܘܪܒܢܬܢ ܒܥܝܚ ܡܕܥܚ ܠܗ ܐܗܐ ܡܢܕܝ ܩܕ ܟܡܐ ܝܠܗ ܐܢܢܩܝܬܐ ܐܚܢܢ ܦܠܚܚ ܥܡ ܐܬܘܪ̈ܝܐ ܓܘ ܙܒܢܬܐ ܙܒܢܬܐ ܕܒܬܘ̈ܬܐ، ܓܘ ܟܠ ܚܕ ܚܩܠܐ ܩܕ ܐܚܢܢ ܣܢܝܩܐ ܚܕ ܫܘܠܐ ܥܒܕܚ، ܪܒܐ ܐܢܢܩܝܬܐ ܝܠܗ ܩܕ ܣܢܕܚ ܩܐ ܐܬܘܪ̈ܝܐ ܕܓܢܢ. ܡܢ ܣܒܒ ܓܘ ܟܠ ܚܕ ܚܩܠܐ ܐܝܬܠܢ ܐܬܘܪ̈ܝܐ ܡܗܝܪ̈ܐ. ܩܡܘܕܝ ܐܢܐ ܙܘܙ̈ܢ ܠܐ ܒܠܚ ܝܗܒܚ ܠܗܘܢ ܩܐ ܐܡܘ̈ܬܐ ܐܚܪ̈ܢܐ؟ ܐܡܘ̈ܬܐ ܐܚܪ̈ܢܐ ܪܒܐ ܝܢܐ، ܪܒܐ ܐܝܬܠܗܘܢ ܣܢܕܢ̈ܐ. ܐܚܢܢ ܒܨܘܪܐ ܝܠܗ ܡܢܝܢܢ، ܒܘܬ ܗܕܟ ܓܪܓ ܦܠܚܚ ܥܡ ܐܬܘܪ̈ܝܐ. ܐܕܝܠ ܐܢܬ ܒܣܝܡܐ ܣܘܙܓܪܘܟ ܩܕ loan officer ܘrealtor ܕܝܢ ܬܘܪܒܢܬܐ ܗܘܝ ܐܬܘܪ̈ܝܐ. ܗܘ ܡܢܕܝ ܐܚܪܢܐ ܒܠܟܐ ܓܘ ܕܐܗܐ ܐܓܪܬܐ ܠܐ ܚܙܝܬܘܢ ܠܗ، ܐܝܢܐ ܒܬ ܚܙܝܬܘܢ ܩܕ ܡܪܝܡ ܩܘܠܗ ܒܫܡܛܗ ܝܠܗ، ܐܝܢܐ ܟܡܐ ܝܠܗ ܐܢܢܩܝܬܐ. ܗܝ ܥܕܢܐ ܕܓܘ ܚܕ ܙܘܘܓܐ ܩܘܠܐ ܒܝܗܒܚ ܩܐ ܐܘܕܠܐ، ܚܡܚ ܠܗ ܩܘܠܢ ܘܠܐ ܥܓܙܚ ܩܐ ܐܘܕܠܐ. ܡܘ ܒܚܫܒܐ ܝܘܬ ܐܕܝܠ؟ ܐܢܐ ܒܬ ܕܥܪܢ ܥܠ ܫܬܝܬܐ ܡܢܕܪܫ، ܣܒܒ ܩܘܠܐ ܕܝܗ ܫܡܛ ܠܗ. ܐܢܐ ܐܡܪܢ ܠܐ ܚܙܘܢܢ ܒܝܬܐ، ܡܛܝ ܠܗ ܩܐ ܐܝܕܢ، ܒܛܝܡܐ ܨܦܝܝ ܡܪܕܝܢܐ، ܢܝܚܐ ܢܝܚܐ ܒܬ ܕܒܩܚ ܠܗ ܓܢܢ، ܒܬ ܙܒܢܚ ܐܢ ܡܢܕܝܢ̈ܐ ܕܒܥܝܚ ܠܗܘܢ ܩܐ ܕܥܬܝܕ، ܐܝܢܐ ܐܢ ܩܢܦ̈ܐ ܘܡܢܕܝܢ̈ܐ ܐܚܪ̈ܢܐ ܕܒܝܬܐ، ܟܠܗ ܒܡܝܚ ܠܗܘܢ، ܠܒܠܚ ܠܗܘܢ ܬܡܐ. ܐܝܢܐ ܩܘܠܐ ܕܝܗ ܕܐܟܝ ܒܫܡܛܐ ܝܠܗ ܠܐ ܝܕܥܢ. ܩܐ ܒܘܬ ܗܕܟ ܦܘܫܘܢ ܥܡܢ ܒܕܗܝ ܚܠܩܬܐ ܚܕܬܐ. ܐܝ ܚܠܩܬܐ ܐܚܪܬܐ. ܡܢ؟ ܐܓܪ̈ܝܬܐ ܡܪܝܡ ܘܐܕܝܠ. ܫܟ ܫܟ ܫܘܟ. ܫܟ ܫܟ ܫܘܟ. ܫܟ ܫܟ ܫܘܟ. ܫܟ ܫܟ ܫܘܟ.